ມື້ນີ້ສາວນ້ອຍກໍມາປູກມະເຂືອເຄືອ ມະເຂືອສົ້ມເພີ່ມເດີ ຢູ່ຕົງຄັນສາຂອງເຮົາຈ້າ. ເພາະວ່າເຮົາຊິບໍ່ເນັ້ນປູກຫຼາຍເນາະ ແຕ່ວ່າສາວນ້ອຍຊິເນັ້ນແບບວ່າປູກໄປເລື້ອຍໆ ໃຫ້ມີກິນຕະຫຼອດປີຕະຫຼອດໄປຈ້າ. ເທິງຄັນສາສາວນ້ອຍກໍຍັງບໍ່ທັນໄດ້ແປນເດີ ເພາະວ່າເຮົາຊິຍ້າຍມາເຮັດປູກຜັກສວນຄົວຢູ່ເທິງຄັນສາຈ້າ. ເພາະວ່າຕົງເກົ່າທີ່ວ່າສາວນ້ອຍປູກນະ ເຮົາຊິໄດ້ປ່ອຍໄວ້ໃຫ້ເປັນທາງທ່ຽວແລ້ວເນາະ. ເຮົາຊິເຮັດທາງທ່ຽວລົງໄປເຖິງບໍ່ສະຂອງເຮົາຢູ່ທາງລ່າງ ທີ່ຢູ່ໃນໄຮ່ນາເນາະຈ້າ. ເຮົາຊິເອົາເວັ້ນໄປທາງທ່ຽວແລ້ວ. ບັດນີ້ເຮົາຊິມາພັດທະນາຄັນສະໃຫ້ເປັນແປງຜັກ ເປັນຜູ້ປູກພືດຜັກສວນຄົວຢູ່ຕົງນີ້ເດີ. ທະຍອຍປູກໄປເລື້ອຍໆເນາະຈ້າ ໃຫ້ມີກິນຕະຫຼອດ. ມື້ອື່ນເຊົ້າກໍຕ້ອງມາຫົດແຕ່ເຊົ້າ ເພາະວ່າຢ້ານເພິ່ນຫ່ຽວ ເພາະວ່າຊ່ວງນີ້ອາກາດມັນຮ້ອນເນາະ ດຽວຮ້ອນດຽວໜາວ ອາກາດປ່ຽນແປງບ່ອຍ. ດູແລສຸຂະພາບນຳເດີຈ້າທຸກຄົນ. ເວົ້າຜິດເວົ້າຖືກໄປລະ. ບາຍບາຍ.